ክርን ሰእዮብ። ሰላም ዐለይኩም። ሐሰን መተንስየት ክርን ሰእዮብ ዮም 22 ማርስ ሰነት 2024 ቱ። እግል ዮም ለዳለ አኽባር እግል እግልኩም ምስል ፍርስ አክበር። ሐሽም ሸዕብየት ሶማል እንዴ ጸጋ ሽራከት አሜሪካ ለሐዜ። እት ምስር ስጁናም ለህለው ኤረትርዪን ሓለቶም ትሰደድ ገይስ። ታቤር አክባር ሰመ ጽንሐኩም ተፋሲል ልትከላለል እግልኩም። ሐሽም ሸዕብየት ምስል ሶማል ወድያ ለዐለ ዕላቀት ዐስከርየት፣ ምስላት ሶማል ወራታት ዐስከርየት ተአደቅብ ለህሌት አሜሪከ ዕላቀቱ እግል ለአትነ ምን ሐዘ ክምቱ ተአመረ። ዔማታት ምን ውዛረት ኻርጅየት ናይለ ሐሽም ክምሰል ለሐበረው፣ ዐሳክር ሶማል እንዴ ደርብ ስኒን ዋድየት ለህሌት ሸዕብየት፣ እብ አምን ሶማል ዝያድ ለገብአ ልግባእ ወቅት እህትማም ወዴ ለህሌት፣ ምስል አሜሪከ እት ኦሮት ሀደፍ እግል ልሽቀያ ሰእየት ዋድየት ህሌት መስል እት ልብሎ ሕቡራም ህለው። አሜሪከ ሶማል ለህለው እርሃብይን ለትብሎም እግል ተአድዕፍ ሐምስ መዐስከር ዐስከርየት እስስት ክምሰል ህሌት፣ ወሐሽም ሸዕብየት ዝያድ አርበዕ ሰነት ለገብእ ውሕዳት አምን ሶማል ደርብ ክምሰል ሀላ ልትአመር። አሜሪከ እት በሐር አልአሕመር ትትርኤ ለህሌት ኢመስኩበት እበ እንዴ ትሻቀለት፣ እት ሶማል ምን ኬን አድዐፎት ሐረከት አሸባብ፣ ብዕድ ሀለዮት ዐስከርየት እግል ተአደቅብ ተሐዜ ክም ህሌት፣ ሐሽም ሸዕብየት ህዬ ለዲብ መንጠቀት ቀር አፍሪቅያ ልትርኤ ለሀለ መሻክል እግል ለአስተፊድ ምኑ ለሐዜ ክም ህላ እንዴ ልትሐበር ጻንሕ ቱ። ርኢስ ሶማል ሐሰን ሼክ መሐሙድ እሊ እስክ አስመረ ወዱይ ለሀለ ዝያረት፣ እግል ሐሽም ሸዕብየት ሰእየት ሃይቡ ክም ህላ፣ በዲር መስአለት ሐረከት አሸባብ ወእዜ ቅድየት ሶማሊላንድ ስካብ ካልአቱ ለህሌት ርኢስ ሶማል፣ ምስል ኤረትርያ ወምስር ለወድዩ ዕላቃት እብ አውለውየት ርቱቡ ክም ሀላ፣ ምነ ወድዩ ለሀለ ዝያራት እግል ልትአመር ቃድር ሀላ። ምስር እብ ጀሀታ፣ እብ ፍንቲት ሐቆላ እት ፍንጌ ኢትዮጵያ ወሶማሊላንድ ለትበጽሐት እትፋቅየት፣ ምስል ሶማል እንዴ ገብአት፣ ስያደት አርድ ሶማል እግል ትሕፈዝ ዱሊት ክምሰል ህሌት አከደት። እምበል እሊመ፣ ረሕላት ጠየራን አስክ ሶማል እት ክል አምዕል እግል ለህሌ ክምቱ ሕብርት ህሌት። ረሕላት ጠየራን ፍንጌ ምስር ወሶማል ምን ተጃረት ወሰፍርያት ሸዐብ ወኬን፣ ለምስር እግል ሶማል እግል ትስደያ ትብላ ለህሌት ሰዳይት ዐስከርየት ለተአደምን እግል ልግባእ ቱ ትበህላ። ሓለት ናይላ እት ለትፈናተ ስጅን ናይ ምስር ስጁናም ለህለው ኤረትርይን ጤልበት ልጁእ ለገብአ ልግባእ ተሐስን ክምሰል የርኤት ዔማታት ሐበረው። ሕኩመት ምስር እት ረአስ ኤረትርይን ጤልበት ልጁእ ለአተአርዩ አከይ አፍዓል ክመ ዐለዩ ለአተላሌ ክም ህለ፣ እግለ ላጅኢን እብ ስቱር ምስል ስፋረት ሐሽም ሸዕብየት ሌጠ እንዴ አተፈቀት ክምሰል ጠርዞም፣ ለመስአለት ሕሉል እግል ትርከብ ዲብ ልጁእ ለነብሮ ኤረትርይን እህትማም እግል ለሆባ ክም ወጅብ ፊነ ቀርበት። ለምስል ቃይድ ሐሽም ሸዕብየት ዕላቀት መስለሐት እስስት ለህሌት ሕኩመት ምስር፣ እብ ፍንቲት ምን ሐርብ ዐድህድ ሱዳን አንበታ፣ እስክ ምስር ለለአቱ ኤረትርይን ላጅኢን እብ ስቱር ሐሽም ሸዕብየት ሰልሞም ክም ህሌት ልትሀደገ። ሕኩመት ምስር እግል ኤረትርይን ላጅኢን ምን መደት ረያም እኩይ ትትዓመሎም ምንመ ዐለት፣ አዜ ዝያድ ምስል ሐሽም ሸዕብየት ዕላቀት ክምሰል ወዴት፣ ለምን ሱዳን እብ ሰበብ ሐርብ ምስር ለአተው ላጅኢን እት መራክዝ በኖም እንዴ ሐጅዘቶም፣ እስክ ኤረትርያ እግል ትዳገኖም ትዳለ ክምሰል ህሌት እንዴ ልትሐበር ጻንሕ ቱ። ለበዝሐው ምን ሱዳን እስክ ምስር እንዴ ለሀርቦ፣ ውሕዳት ሐረስ ሕዱድ ምስር ጽቡጣም ለህለው ኤረትርይን ላጅኢን፣ አንስ ወአጀኒት ክምሰልቶም ወዲብ አስዋን ወበሐር አልአሕመር ስጁናም ክምሰል ህለው ልትአመር። እት ሱዳን ወኢትዮጵያ ለሀላ ሐርብ ወኢሰላም ምኑ እግል ልድሐኖ፣ አስክ ምስር እት ለእቱ ለትጸበጠው ኤረትርዪን፣ እት አስዋን ስጁናም እንዴ ዐለው፣ ሐቅ ልጁእ እንዴ ትከለአው፣ እተ ሐልፈ ወርሕ ዲሰምበር አስክ ኤረትርያ ክምሰል ጠረዘው ልትአመር። ሓይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ትብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 22 ማርስ ሰነት 2024 ጅምዐት ቱ። ክትሊ ናይ ዮም በርናምጅ ክርን ሰእዮብ ክልኦት መዙን ለጸበጥነ መጽአምኩም ህሌነ። ሰልፍ ዶር ወሳይል እዕላም ወተዋስል እጅትማዒ እትሊ ዘበን እት ሐንቴ ለትብል ርእስ ለአዳሌ ዘዐት ሰእዮብ። ካልእ መውዱዕና መለሀይና ዓድል ሳልሕ ምስል ሲያሲ ወእጅትማዒ ዐብደልቃድር መሐመድ ሓምድ ምን ጃልየት ኦስትራልያ ለወደያ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ዶር ወሳይል እዕላም ወተዋስል እጅትማዒ እትሊ ዘመን። ሰኪን እብ ክልኤ ለትፈንተየ መንፈዐት ሸርሕዋ። እት እዴ ዶክቶር ምን ትትከሬ ሕሙም ሳሬ ወዲብ እዴ ምጅርም ምን ትትከሬ ህዬ አርወሐት ተአበዴ ልትበህል። እትሊ ዘበን እሊ ህዬ እለ መሰል እለ አስክ አተዋስል እጅትማዒ ወወሳይል እዕላም እትጅት ልሌት መስል። እብ ፈድል ተጠውር ተክኖሎጂ እዲና ተሐተ ቂሾ ትበደለት። ክል ዎሮት ከምን አካኑ መዕሉማት ወአክባር እዲነ እኩዩ ወሰኒ፣ አማን ወሐሰት እብ ስሁለት ረኩብ ሀላ። ለመስኡልየት ምጅተመዖም ለለአገርሶ፣ ሰኔት፣ ሰላም ወመስኩበት ናይ ምጅተመዖም ለተሀምሞም፣ ወእግል ሰኔት ሸዕቦም ወወጠኖም ለከድሞ ቀዋዒድ ወቀዋኒን ወሳይል እዕላም ወተዋስል እጅትማዒ እንዴ ተተበዐው፣ ገበይ ሰኔት ጻብጦ ወእግል ሰኔት እት ከድሞ፣ ገበይ ሰላም ወመስኩበት እበን እት ልሄሮ፣ ጠቢብ አፍካሮም ወመስኡልየት ምጅተመዖም ለኢትከስሶም፣ ደላሊክ በዳ ወሞት እንዴ ዛብጦ፣ ፍንጌ ምጅተማዕ ፍንጌር ከልቆ። እት ሰነት 1974 እት ደውለት ርዋንዳ ለዝያድ 800,000 አርወሐት ሸዐብ ሰብ ደሐን ለአብዳ ሐርብ ገባይል ቱትሲ ወቱሲ፣ ዶር ወሳይል እዕላም ወዝያድ ኩሉ ለእብ RTLM ለልትአመር ምልክ ሕኩመት ርዋንዳ ላቱ ራድዮ ተለፍዝዮን፣ እት አሳወሮት መሻክል ቀባይል ወፈነ ሸዐብ ርዋንዳ ለትኬለመ ክም ዐለ ተእሪክ እዲነ ስጁል ሀላ። ክም እሊ ናይ አዜ ተዋስል እጅትማዒ ጥዉር ምን ጸኔሕ፣ ለምሽክለት ዝያድ እንዴ ትኬለመት፣ እት ፈነ ሸዐብ ዶር ዐቢ ክምሰል ወአግዳ ሸክ አለቡ ለልብሎመ ህለው። ወለአማንመ ህታታ። እግል ዲክታቶሪይን ሩአሳእ ድወል ሽማል አፍሪቅያ ወዐረብ አቅሩዶም እግል ልትነቀል ወእንትፋዳት ሸዐብ እተ ደረጀት ለሃ እግል ልብጻሕ ወዝልም ከፌ እግል ልትበህል ለቀድራ፣ ኩሉ ገብእ ለዐለ መዛሀራት ደቅብ እግል ለዐሌ እሉ፣ ወኩሉ ድድለ ሓክም ገብእ ለዐለ መዛሀራት ወእንትፋዳት ሸዐብ እንዴ ትጨቀጠ ክምሰል ኢተርፍ ለገብአ እቡ ሰበብ፣ ዶር ጥዉር ወሳይል እዕላም ወተዋስል እጅትማዒ ክምሰልቱ፣ እብ አማንመ ለትርኤት ሐቂቀት ተ። እግል ስኒን እብ ዲክታቶሪይን እንዴ ትመለከ፣ ክርን ወንሳል ሸዐብ ላግም ለዐለ ወሳይል እዕላም ሕኩማት ህዬ ዕምሩ ሐጭረ። ናይነ ኤረትርዪን ምን እንርኤ ህዬ፣ ለእግል ዝያድ 20 ሰነት ትሰመዕ ለዐለት ክርን፣ ሸዐብና ምን ሽርሐት መጺጸቱ ወመሻክሉ እንዴ ሐልፈ፣ ለዲብ ኤረትርያ ዝማም ሕክም ጻብጥ ለሀለ ሕክም ዲክታቶር ግድም ከፌከ እግል ሊበሉ ቃድር ሀላ። እሊ ሕክም ዛልም ህዬ፣ ዶር ወሳይል እዕላም ወተዋስል እጅትማዒ ምን አመራቱ፣ እት ኤረትርያ ተጠውር ኢንተርኔት ቀደም ክምሰል ኢልብል ዋድዩ ለሀላ። ዲብ ኤረትርያ ምስል ሕውናሀ፣ ዲብ ሕዱድ አማክን ለህሌት ሸበከት ኢንተርኔት፣ ወለ እብ ሳትላይት ርሳለት እግል ለአብጽሕ ለቀድር ቀነዋት ወሳይል እዕላም፣ ሕክም ዲክታቶር እብ ለትፈናተ አግቡይ ዲብ ኤረትርያ ክምሰል ኢልትሰመዕ እግል ልውዴ ስካብ ባዲ ምኑ ሀላ። እብ ሰበብ ሕክም ዛልም፣ ጭዊት ስያሰቱ ወምን ወድጋነ ለትአኬ ገበይ ጽብጠቱ፣ እብ አላፍ ለልትዐለብ ሸዐብ ኤረትርያ ወክሱሰን ሸባባት እት ልጁእ ሰበት ህለው፣ ምን ተጠውር ተክኖሎጂ እዲነ ሐዞቶም ናስአም ህለው። እሊ እት ለዐል ለተሀደገ ኢጃብያት ተጠውር ወሀለዮት ተዋስል እጅትማዒ ወሳይል እዕላም ቱ። ምን እሎም ሸባብ እሎም፣ እኪት ወገበይ ሻክፈት እንዴ ጸብጠው፣ እግል ኤረትርዪን እብ ዲን፣ ቀባይል ወመናጥቅ እንዴ ፈናተው፣ ዲብ ሕድ እንዴ ትፈረረው፣ አድሕድ እግል ልብልዖ ለከድሞመ ህለው ግና። እብ አፍራድ ውሑዳም ሐሽመት ገብእ ለሀላ ፊራሮ በዳ፣ እት ለትኬለመት ደረጀት እንዴ ኢበጼሕ፣ ምን ቅርዱ እግል ልትነቀል፣ ሰብ ገጽ ወዕሉማም ሕበር እንዴ ቀንጸው፣ እግል እሎም እት እኪት ፍሩራም ለህለው ኢፋልኩም እግል ልቦሎም፣ መርሐለት ለትጠልቡ ዋጅብ ወጠኒ ቱ። እግልሚ፣ እብለ ጻብጠ ለሀለ ገበይ አተላለ ምን ገብእ፣ ለኢተሐየ ሽንርብ እግል ልሕደግ ቱ። እሊ ሸዐብ እንዴ ፈሀመ ወሐቴ እዴ እንዴ ገብአ እብ ሐቁ እግል ኢልጣልብ፣ ንዳል ሳብት እግል ኢለህሌ እሉ፣ እብ ዳያናት፣ ቀባይል፣ መናጥቅ ወሉቃት እንዴ ትፈናተ፣ ሐቴ ክልመት እግል ኢተህሌ እሉ ልትሐበክ ለሀለ አከይ አፍዓል ቱ። እብ ሰበብ አተዋስል እጅትማዒ፣ ከም ደም ክዑይ ህላ ወከም ፍትነት ጋብአት ህለያ። እሎም እግል መካስብ ርሖም እንዴ ቤለው፣ እት ፍንጌ ሐው ፍተን ዘርኦ ለህለው ኢፋልኩም እግል ኒበሎም፣ ወተዋስል እጅትማዒ በደል እግል እኪት እት መስለሐት ርሖም ወሸዐቦም እግል ልበዱሉ ምክር ወነሲሐት ትጠለብ ህሌት። እለ ለሰረታ፣ እብለ አዜ እንርእዩ ለህሌና፣ ተላለ ምን ገብእ ሸዐብ ዲብ ሕድ ታር እግል ልሕደግ ቱ። ሓይሳም መተንስየትና ዶር ወሳይል እዕላም ወተዋስል እጅትማዒ እትሊ ዘበን እት ሐንቴ ለትብል አርእስ ዱሉይ ለዐለ ዘአስተዮታ ለፍሰመ ጸንሐኩም ወዲብላ ታመት ህሌት። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንሴትና። ዮም ጋሻይነ ምን አውስትራልያ ቱ። ናሽጥ ሲያሲ ወእጅትማዒ፣ ዐብዱልቃድር መሐመድ ሓምድ ምን አውስትራልያ። ፈዮም ጠብዓን፣ ህጅክና አው ሙቃበለትና ዕንዋና፣ ሸባብ ናይ ጃልየት ኤረትርያ ዲብ አውስትራልያ ወሲያሲየን አክል አይ ፋህማም ቶም። ያኒ ብዐረቢ ሙስጠለሕ አጃልየ አልኤረትርየ፣ ሸባብ አጃልየ አልኤረትርየ ፊ አውስትራልያ ወልወዕይ አሲያሲ፣ ያኒ፣ አክል አይ ደረጀት ፈሀም ናይ ሲያሲየን፣ ዲብ ሚ ደረጀት፣ ዲብ ሙስተወ ባጽሓም ክም ህለው ሸባብ አውስትራልያ ኤረትርይን፣ ዲቡ እግል ንትሃጀክ ቱ ምስል ሑ ዐብዱልቃድር መሐመድ ሓምድ። መርሐብ ብክ ዐብዱልቃድር። أهلا وسهلا عادل، وأهلا وسهلا راديو سأيوب، وشكرا እግል እለ እስትዳፈት፣ وأهلا بكم. መርሐባ ዐብዱልቃድር። ጠብዓን ጃልየት ኤረትርያ ዲብ አውስትራልያ እምርት እብ ታሪካ ወታሪክ ናይ ተእሲስ ናያ ወአፍራዳ ኤረትርዪን ዲብ አውስትራልያ ለህለው፣ ካሰተን፣ ለሙስሊሚን ዲብ አውስትራልያ መረ ሙተማስኪን ቶም። ወምነ ሐተ ዲብለን የምን እለን ለርኤናሀ ማሌ ዲብ፣ ምነ ብሽረያት ናይ ጃልየት አውስትራልያ ማሌ ዲብ አውስትራልያ እብ መልቦርን ዐቢ እፍጣር ጀማዒ ወዴኩም ብመናሰበት ዲብ ረመዳን። ፈእስኪ ክል እፍጣር ጀማዒ ዲብ ተቃሪር ርኤናሁ አክባርየ ሽወየ ምን ቅሩብ አዜ እንተ ወዳገምከ እግልነ እትሊ እፍጣር ጀማዒ ከፎ ዐለ? እስኪ ሽወየ፣ ሀበነ ገሌታይ። ኦኬ፣ አወለን ሹክረን፣ እግለ እስትዳፈት፣ ለእፍጣር ጀማዒ ዳኢመን ለጃልየት፣ ሰነውየን ወድዩ፣ እፍጣር ጀማዒ ትወዴ፣ ወእሕትፋላት እበ አዕያድ ወዴ፣ አዕያድ ናይ ዲንየ ወአዕያድ ናይ ወጠን ከማን፣ አዕያድ ናይ ዐድ፣ እሕትፋል እብ ሰብተምበር ወዴ፣ እብ ተገሩበት ወዴ፣ ኩሉ ለአንሽጠት ያኒ ወዴ። ላኪን እሊ፣ እፍጣር የምክን ሽወየ፣ ሙክተልፍ ዐላ፣ ለአኑ ለጠሪቀት ለተርቲቡ ወለጠሪቀት ለተጅሂዙ ወለሕዱሩ ሙክተልፍ ዐላ። ያኒ በዲር፣ ዳኢመን ለእፍጣር እዕላን ዓም ገብእ እግሉ ወለአዳም ተሐድር፣ ላኪን እሊ ተርቲብ ካስ ዐለ እግሉ፣ ዐደድ ለሕዱር እሙር ዐላ። ወጋሻ ዕዙማም ዐለው፣ ምና ጃልያት ብዕድ፣ ጃልያት አፍሪቅየ ምና፣ ወበርዱ ጃልያት፣ ብዕድ ምኑ ምነ ጃልያት ዕዙማም እቱ ዐለው። ወለሓጀት ለሰኔት ዲብ እሊ እፍጣር ለዐላ፣ ያኒ ለተርቲብ ለወደው ለኤሪትርይን ለሸባብ ለመዋሊድ ናይ እለ ዐድ ቶም። ያኒ አቅለቦም እትለ ዐድ ለትወለደው ቶም ለሸባብ ለተርቲብ ለወደው። ለሓጀት ለመየዘቶም እቶም ጠብዐን እተ ዐድ ውሉዳም ቶም፣ እተ ዐድ ለአምሮ ወለተርቲብ ፈልትዋሮሰ ለሓጀት ሙሽ ልብሎ። ለጃልየትመ ንሕነ ጠብዐን በዲር ለዐባዪ ዐለው እተ አዜ ምነ ደውረት ለሐልፈት ክልኤ ሰነት እተ እዳረተ ለዐለው ምነ መዋሊድ እትለ ዐድ ለትወለደው ወኦሮት ወለ ክልኦት ምነ ዐባዪ ዐለው ምስሎም። ወመስአለት ናይ ተውሪስ አዜ ህቶም እግል ልጽቦጠ ለጃልየት ገድም ወሙስተቅበል ናይለ እጀኒት ነአይሽ ወለነአይሽ ከፎ እተ ምግብለ ጃልየት ለዐቤ። ወእላመ ያኒ ህቶም ኢገሰረው ዲበ። ካልእ እለ ለደውረት ካልአይት ተ ወእለ እዳረትመ ያዶብ እዳረት ጀዲደት ተ አዜ ተሐሬት ወአወል ነሻጥ ቱ እሊ እግለ ለወዴቱ። ወእለ ነሻጥ ለወደዉ ጠብዓን እበ ተንዚም ወእበ ተርቲብ ወእበ ሕዱር ለዐለያቱ፣ ያኒ ዘይማ ክመ ትብል ኼር እቡ በሽረ፣ ያኒ ሙስተቅበለን ከማን አንሽጠት ብዙሕ እግል ሊደው ቱ፣ ወምን እለ ሐይስ እግል ሊደው ቱ፣ ለአኑ ለብዳየቶም ብዳየት ሰኔት ዐለት፣ ወብዳየት ናጅሐት ወብዳየት ሙወፈቀት ዐለት። ተማም ገዱረ። ወለ እፍጣር ሐድረቱ፣ ያኒ አይወ፣ ብዝሓም ዋስል። ሐድረው ምና ምን ሸባብ፣ ያኒ ለሚዘት ካልአይት ናይለ እፍጣር ለዐለት አወል ዐዋኢል ሐድረዩ፣ ዓኢለት የምክን ሐው ወሐዋት፣ አብ ወእም ምስል ለመጸው፣ ወለ ካልአይት ለሚዘት ለሰኔት ዲቡ ለዐለት ለበዝሐው እተ እፍጣር ለሓድራም ለዐለው አዋልዶም ልግበእ ወውላዶም ምን እሊ መዋሊድ ናይለ ዐድ ቶም፣ ያኒ እትለ ዐድ ለትወለደው ቶም፣ ላኪን ልሰዕ እበ ጃልየቶም ወእበ ሰቃፈቶም ጽቡጣም ዐለው፣ ወላ ብሽራየት ያኒ ሰኔት ተ፣ ያኒ እግለ ሙስተቅበል ለጃልየት ዲብ ዓዳተ ወተቃሊደ ወዲብ እሊሀ እግል ተሓፍዝ፣ ያኒ ሓፍዝ፣ ያኒ ብሽራ፣ ያኒ በሻይር ሰኒት እሊ፣ ያኒ ጀሚል። እግለ ጃልየት፣ ያኒ። ኮይስ ገዱረ፣ እስኪ ዲብ ኩሎም መዋሊድ ናይለ ዐድ ቶም ትብል ህሌከ። መዋሊድ ናይለ ዐድ ከፎ ህለ ገብእ እርትባጦም እብ ዐዶም፣ ያኒ እብ ኤረትርየ ኬን፣ እንክፎ ያኒ፣ ለአሻይር ምትል በርዱ ብሽራያት ተ ትብል ህሌከ ዲብ እለ ናይ አውስትራልየ ወድውል ሀለው ነሻጥ ወናይ እሊ ማሌ እፍጣር ጀማዒ ለዐለ፣ ያኒ ዐቢ ደሊል ቱ። ለእግሉ ረኤና ሽቁል ዐቢ ቱ ለገብአ ወአጋሻ ከማን ምነ ጃልያት ብዕድ ረኤና። ላኪን ምስል ኩሉ እርትባጦም እብ ዐዶም ከፎ ሀለ መስለከ? ተቅይምከ እስከ ሀበከነ። ተቅይሜ ህቱ ለአዳም ጠብዓን፣ እብ እርትባጦም እብ ዐዱ እንደ ትብል ኦሮት ለአዳም አወል ሓጀት ለሰቃፈቱ ምን ለአምር፣ ለቅየሙ ምን ለአምር፣ ለዓዳቱ ወተቃሊዱ ወለሉቀቱ እሊ ዲቡ ደሐን ቶም ያኒ። እሊ ካልእ ምስለ ሙጅተመዖም ለጃልየት እቱ ሀላ። ላኪን እርትባጥ እበ ወጠኖም ክም ትብል መሰለን ዲባ ያኒ እሊማ ምዩል ሀላ። ሸባብ ሀለው እትለ ለትወለደው እሊ ምዩል ለቦም፣ ያኒ እተ ዐመል መደኒ ትረክቦም፣ እተ ዐመል ሲያሲ ትረክቦም፣ ወጅዙእ ሀላ ከማን እተ ዐመል መደኒ ወእተ ዐመል ሲያሲ እበለ ጠሪቀት ልህዱእ ለለአምረ። ያኒ ክም ኤሪትርይን ቶም ህቶም ዳኢመን ልትሐበኖ ወእብ ዐዶም ወክም ኤሪትርይን ቶም ለአምሮ ወዐን ዐዶም ለአምሮ፣ ላኪን እተ መጃል ናይላ፣ መሰለን እጅትማዕያት ዲቡ እተ ዐመል እጅትማዒ ግለ ጃልየት ወግለ እሊ መረ ነሺጢን ቶም። በስ ዲበ ሲያሰት አክል እሊ ኢኮን፣ ያኒ አክል እሊ ዶር ብዙሕ አለቦም፣ ለአኑ ባመ ዕምር ነአይሽ ቶም ወለአጅያል ለዐበዪ ወህቶም ሽወየ ዲባመ ሉቀትለ ተፋሁም ሽወየ ከእሽካልየት ሰበት ህሌት፣ ያኒ ለዶሮም አክል እሊ ኢኮን ተ ሲያሰት፣ ላኪን ዲበ እጅትማዕየን ዲቡ ያኒ ሰንያም ቶም ወናጅሓም ቶም ያኒ። ጠይብ፣ እጅትማዕየን ዲቡ ሰንያም ቶም ወናጅሓም። ጠብዐን እለ ህዬ ክመ ቤልካሀ ለትዋረሰዉ ቱ ምነ ቀደሞም ለዐለው አበዎም ሐዎም ዐበዪ ወርሰዉ ለነሻጥ እልእጅትማዒ ወለእርትባጦም እብ ሕድ ሕድ ዲብ ረመዳን፣ ዲብ ሙናሰባት ወጠንየ ልግበእ ወአሽያእ ክደ። ፈጠብዐን ጣለመ ልትዋረሰው ሲያሲየን ከማን ዶር ናይለ አበሃቶም ያኒ መ ዐለ ሀወ ክን እርትባጥ ብዙሕ ይሀለ እግሎም፣ ዶር ናይለ አባእ ምግል ልግበእ ዐለት እግሉ ያኒ፣ አው ህዬ ለሐዎም ለዐበዪ እበ ዐዶም እግል ልርቦ፣ ያኒ እግል ለሐይት ሲያሲየን፣ ያኒ ነሻጥ ሲያሲ እግል ለአምሮ ቦም፣ ያኒ ናይ ዐዶም ዲብ ሚ ክምሰለ ዝያራት ከፎ ሰጅሎ ኢሰጅሎኒ። ፈዲብ እሊ ለዶር ሐር ምነ አበሃት ቀደሞም ለዐለው ተቅሲር ዐለ ዲበ መጃል ናይ ሲያሰት። አይ ወላሂ ቱ ለአብ ምን አብ ለአክተልፍ ወእም ምን እም ተአክተልፍ። ያኒ እንተ የምክን በዲር ምን ቀደም 22 ሰነት ለሙዛሀራት ወለ ነሻጣት እንደ ገብእ፣ ሰሩ አጀኒት ነአይሽ ለመጽእ ዐለ። ሰሩ ዕምሩ 4 ሰነት፣ 5 ሰነት፣ ሰሩ 7 ሰነት፣ 10 ሰነት፣ 12 ሰነት ነአይሽ እንደ እንቶም ብዝሓም መጽኦ። ወእስክ አዜመ መጽኦ፣ ያኒ ለአብ ሙምክን ለአመጽእ፣ ለእም ተአመጽእ። ላኪን መሀላ መርሐለት ህሌት፣ ስን መዐየን ሐቆ በጽሕ 18 ክም በጽሕ ወጃምዐት ሐቆ ለአቴ፣ ለውክት ለህይ ህቱ ቱ ለልሐድድ። እትሊ ነሻጥ ገይስ ምስልከ ወለኢገይስ ምስልከ። ሰሩ ነአይሽ እንደ እንቱ ገይስ ምስልከ፣ ወሐር ክም ዐባመ ሽወየ ሰሩ ገይስ ልሰዕ መጽእ ወሻርክ፣ ወሰሩ ከማን ለቢአት ወለሙጅተማዕ ናይለ ዐድመ ሽወየ ቀይሩ። እርትባጣት ናይ ሽቁል ለህለ እግሉ፣ ምስለ ድራሰቱ፣ አው ለጠሪቀት የምክን ናይለ ሉቀት ለተፋሁም ፍንጌነ ወፍንጌሁ ኢሀሌት። ያኒ መሰለን ሙዛሀረት ምን ህሌት ለአዳም ዲቡ ለሸዓራት መሰለን እብ ዐረቢ ልትበህል ወእብ ትግርኛ ልትበህል፣ ሰሩ እብ ትግረ ልትበህል፣ ለአዳም ለትትሃገ ሰረ እብ ትግርኛ ትትሃገ ወሰረ እብ ዐረቢ ትትሃገ። ብዙሕ እበ ሉቀት ለህቶም ለልትሃገዋ ይአለቡን፣ ወህቶም ለሉቀት ለአወል እግሎም ወእበ ለልፍሁሞከ ለሉቀት ናይ እበ እንግሊዚ ቱ ለልፍሁሞ። ፈአሕያነን ምን ከልቅ እሊ ፈራቅ ለሐስል ፍንጌከ ወፍንጌሆም፣ ያኒ አው ዐደም ተፋሁም እግል ቲበሉ ኢትቀድር፣ ላኪን ህቶም ለተፍኪር ናዮም እበ ተፍኪር ለናይና ኢገይስኒ መሰለን፣ አው ለከለል አነ እግል ኢበሉ ለእቀድር ለከለል እትነ ተዕባይ ሀለ መሰለን። ያኒ ህቶም ሚ ለሐዙ ወንከፎ ኒጊስ ምስሎም እበ ጠሪቀት ለህቶም ለፍሁመ የምክን ለወድዕ ናዮም እግል ንዋክቡ ኢቀደርና ንሕና፣ አው ምስሎም እግል ኒጊስ እቱ ኢቀደርና። ወእብለ የምክን ጅዙእ ብዙሕ ምኖም እበ ሲያሰት እህትማም አለቡኒ፣ ላኪን ዲበ ዐመል መደኒ ወዐመል እጅትማዒ ወእግል ሙሳዐደት ወእሊ ተልገ እህትማም ቡ። ወዳኢመን ያኒ ሐተ ዲበ ተክሪጆም ክም ገይሶ፣ ያኒ እትለ ዐድ ውሉድ ቱ ኦሮ ክም ልትከረጅ፣ አምዕለ ተክሪጆ ለዐለም ናይ ኤሪትርያ እንደ ረፍዐት ትርእዩ፣ አው ለአክደር ትግባእ፣ አው ለዐለም ናይለ ንዛም ትግባእ፣ ወእሊ ያኒ ለአዝህር ከአኑ ህቱ ኤሪትሪት ያኒ ፊ ልአስል ያኒ። ላኪን ወለው አኑ ህቱ አውስትራሊ ቱ ለዐድ ውሉድ ቱ ኩሉ ሺ። ፈለእርትባጥ ዲብ ኡስረት ተእሲሩ አክተር ቱ ምነ ህቶም ያኒ። እሕሳስ መጽኡ ለወቅት ለሃ ህቱ ለዐድለ ዐዱ ኢኮኒ፣ ዐድ አቡሁ ዐድ እሙ ኢኮኒ። ጠይብ ኮይስ ገዱረ፣ እስኪ ተክሪጅ ሐቆ አምጸከ፣ ሲረት ናይ ተክሪጅ፣ እስኪ ከማን ሽወያ ወሀብከና ሐብሬ፣ ምስተወ ናይ ተዕሊም ከፎ ጋይሳም ህለው ሸባብና ወውላድና ዲብ አውስትራልያ። ጠብዐን ኢተዐለምከ ምን ኢገብእ ፈጅር ከማን ዐድከ ከፎ ግትብናየት ተዕሊም ቱ ዕልም ቱ ለበንየ ለዐድ ኬን። ፈመህማ ካን እርትባጥ ለህለ እግሎም ኢለህለ እግሎም ዐዶም እግል ለአቅቡላ ቱ። ፈምስተወ ናይ ተዕሊም ፈጅር ገደይ፣ ያኒ እግልና ይምክን ደማናት አው ካን ተጥሚናት ለልሄበና ዲብ ተዕሊም ከፎ ህለው። እስከ እግሉ ወዳገምከ እግልነ ሽወየ። ህቱ ለሓጀት ለሰኔ ዲብለ ዐድ እብ ሱረት ዐባይ ምን ንርእዮ፣ ዲበ ተዕሊም፣ ያኒ ለንስበት ለዐባይ አወል እበ ዐደድ ለዐቢ ተሐክም እንተ። ለዐደድ ለዐቢ ኩሉ ማሻአላህ ልትዐለም ሀለ፣ ያኒ ውላዱ ልግበእ ወአዋልዱ። ያኒ ዎሮ 12 እንደ አትመመ ለበጥርመ ብዙሓም ኢትርኤ፣ ያኒ ለበጥራመ 12 እንደ በጽሐ ሐቆሁ፣ ያኒ ብዕድ መጃል ነሲእ፣ መሰለን መክነከት ነሲእ፣ ከህረበት ነሲእ፣ ሚ ነሲእ፣ ዲብ መጃላት ብዕድ ለአቴ። ላኪን አቅለብየቶም ጃምዓት ለአተሞ፣ ያኒ ወሰሮም ማጅስቴራት ለወዱ ሀለው ወድክቶራ ለወዱ ሀለው። ወዲብ እሊ ጃንብ ከማን ናይለ ተዕሊም ይምክን ለአዋልድነ አክተር ምነ ውላድነ ልትዐለመ። ያኒ ለአዋልድ አክተር ምነ ውላድ ልትዐለመ ክም እሕሳእየት ምን ወዴ ያኒ። ፈለአዋልድ አክተር እርትባጥ እበ ተዕሊም በን። ለውላድ 12 ክም ለአተምም የምክን ሸቁል ናይ መጃል በሲጥ እግል እንሰ ለሐዜ ከህረብጂ እግል ልግበእ አው መጃል ናይ ብናእ ነሲ አው ገሌ ነሲ አጊድ እግል ልሽቄ ወሐያቱ እግል ልብኔ ወእሊ ተርቲባት እግል ህሌ። ላኪን እብ ሸክል ዓም ምን ትርኤ ዲበ ተዕሊም አስክ አዜ ያኒ ሰኒ ገይሶ ሀለው ያኒ። ያኒ ዳኢመን ያኒ ማሺን ሰኒ ገይሶ ሀለው ወለንሰብመ መረ ዓልየት ተ። አድፍ ዝያደ እግል እሊ ዳኢመን ሰነውየን ገብእ፣ ያኒ ለ12 ለአትመመው እግሎም ለጠለበት ሸሃዳት ልትሀየብ፣ ከሩሞም ያኒ ሸሃዳት ለህዩቦም ወለትኸረጀው በርዱ ሸሃዳት ለህዩቦም፣ እሕትፋል እንደ ወደው እግሎም እንሰር ወለአዳም ተሐድር፣ ለኡሰር ተሐድር ወለአዳም ተሐድር ወይፈድሎም። ለ12 ለአትሙም ለሀላ ለክሪጂን ሐቆ ሸሃዳት ነስኦ ልርኤ ወልትሃገዉ ወለሙስተቅበሉ ህቱመ ልሸጃዕ ፈጅር እግል ለአትምም ወበርዱ እትሊ ያኒ ናይ ተክሪጅ እቱ እግል ልሕደር ወብሸክል ዓም ለንስበት ዐባይ ተ፣ ያኒ ለአዳም፣ ለሸባብ ወውላዱ ልግበእ ወአዋልዱ ልትኸረጅ፣ ላኪን ንስበት ለአዋልድ አክተር ቱ እተ ተዕሊም ዲብለ ዐድ። ተማም። እስኪ ዓመተን አዜ ለጃልየት ከሙአሰሰ ዲብ አውስትራልያ ጃልየት ኤረትርየ፣ ያኒ ከፎ ህሌት ሓለታ አልአን? ጠብዓን ሚዘት ናይ ጃልየት አውስትራልያ፣ ጃልየት ኤረትርዪን ዲብ አውስትራልያ፣ ሚዘታ ሐተ ህሌት ሚዘታ። ያኒ ልብለከ፣ እጅትማዕየን ተ እንዲኮን፣ ሰቃፍየን እጅትማዕየን፣ ላኪን ሲያሰት አለብናኒ ለልብል ዲብ ጃልያት ብዙሕ ሀላ፣ ላኪን ዲብ አውስትራልያ ርኤነ ምን ገብእ፣ ዲበ ጃልየት ለሀለው ወከማን ሸዐብና ዲብ አውስትራልያ ለሀላ፣ 90% ምኑ ኩሉ ዲበ ሙቃወመት ናይ ንዛም ዲቡ ነሻጥ ቡ፣ ቃውም፣ ሙዛሀራት ነዝም፣ ወእሊ በረ ሲያሰት ነዝም ወጅወ ላኪን እጅትማዕየን ያኒ ልትዋጀህ ምስል ልትገሴ ወምስል ለመሕብር። ላኪን ዓመተን እስኪ ለጃልየት ከሙአሰሰ ዘ ሓልየን ከፎ ህሌት፣ ዲበ ሀብከነ ገሌ። ህቱም፣ ኮይስ፣ ለጃልየት እንደ እምብል ሂና ኢላ ህተ ለጃልየት ለመዘለት ለዐባይ ተ። ለኩሉ ሐንቴሃ ቱ እግለ ለተሐዌ። ሐቆሁ ለጃልየት ብሸክል ዓም ለጃልየት ለእምብለ ወለእዳረት ለነሐረ እግላ እላ እህትማመ እብ አሽያእ ለሓጃት ለእጅትማዕየ ወሰቃፍየ ወኻስ እብሊ ዳክለ መዲነት ወእተ ዐድ ለሀላ እቡ ተ ለተህተምም ወለደስቱር ናየ እብሊ ገይስ። ላኪን ከእዳረት ወእዳረት ጃልየት እንደ እምብል እሊ ሓጀት ቱ። ወካልእ ለጃልየት እንደ እምብል አይ ሓጀት ክመ እቤለከ ዲበ ከብደ ሀላ። መሰለን እለ ጃልየት ተ፣ አይወ፣ ለጃልየት ዲበ ሐንቴሃ ለተንዚማት ሲያስየ ሀላ፣ ለሙነዘማት ሙጅተማዕ መደኒ ሀላ፣ ለናሽጢን ሀለው፣ ለእዕላሚይን ሀለው፣ እሎም ኩሎም ሐንቴለ መዘለት ናይለ ጃልየት ሀላ ኩሉ። ለጃልየት ለእዳረት ነሐለ እግለ እለነ ነሻጣት ክመ እቤለከ ለእሕትፋላት ለትወዴ፣ መህረጃናት ትወዴ፣ መሳእል እጅትማዕየ ወሰቃፍየ እሉ እግሉ ትወዴ። ካልእ ዲበ ዳክለ ጃልየት ለሀላ ለተንዚማት ሀላ፣ ለሙነዘማት ሙጅተማዕ መደኒ ሀላ፣ ለሙሰቀፊን ሀለው፣ ለናሽጢን እሎም ነሻጣት ናዮም ቦም። ነሻጣት ሲያስየ ህሌት፣ ነሻጣት ሰቃፍየ ህሌት፣ ነሻጣት እላ ህሌት። እትሊ ለአዳም ኩላ እብ እትጃሁ ኦሮ ካይን እብ እትጃሁ ሸቄ። ሰሩ ዲብ ዐመል ሲያሲ ለሸቄ ሀላ፣ ሰሩ ዲብ ዐመል መደኒ ለሸቄ ሀላ፣ ሰሩ ዲብ ኩሉ ምስል ሕድ ለሸቄ ሀላ፣ ወእብሊ ጠሪቀት ገይስ። እተ ዐመል መደኒ ምን እመቲ ሽወየ ወለዐመል ሲያሲ ክመ በዲር ለዐለቱ ለጃልየት ሀሌት እግል ቲበል ኢትቀድርኒ። ያኒ ጃልየት እንዴ እብለከ ለሙጅተማዕ ለኤሪትሪ እንሰር ለሀላ፣ ለአዳም እንሰር ለህሌት ተ። ለጃልየት እሉ ነሻጠ በይኑቱ ክመ እቤለከ፣ ላኪን ለሙጅተማዕ ለኤሪትሪ እንሰር ለሀላ ክመ በዲሩ ይሀላኒ። አወል ለአስባብ ለእግል ኒበለ፣ አወል ሓጀት እሊ ለኮሮና ለሰለስ ሰነት አርበዕ ሰነት መጠት ለአዳም ሳጀነት ወእሊ ገብአት፣ ፈለአዳም ሽወየ ለሮቲን ናየ ትቀየረ፣ ክም በዲር ኢገብአን ያኒ። ካልእ ሸይ ለርኩድ ለዓም ለሀላ ዲበ ዐመል ሲያሲ ብሸክል ዓም ምን ትርእዩ ርኩድ ሀላ ያኒ። እሊመ ተእሲር ናዩ ወደ። ሳልስ፣ ያኒ ለዐመል ለበዲር፣ ያኒ ለትገይስ እቡ ለዐለት ለጃልየት ወለአንሽጠት ለትወድዩ ለዐለ ክመ በዲር ይሀላኒ ከማን። መሰለን፣ ያኒ ለእሙር እተ ጃንብ ናይለ ሙዓረደት ኢኮ፣ ሐተ እተ ጃንብ ለካልእመ፣ ያኒ ርኩድ ወብሩድ ሀላ። ፈማ ኢትቀድርኒ እግል ቲበል ለጃልየት፣ ያኒ ለሩሕ ለበዲር ለዐለት ዲበ ቀደም ከም 20 ሰነት ወቀደም 10 ሰነት ለዐለት ወአዜ ብነፍሰ ለመቅድረት፣ በነፍሰ ለሓለተ ህሌት። ለእሊ ብሩድ ሐስለ እግል ቲበል ቀድር፣ ርኩድ ሐስለ እግል ቲበል ቀድር፣ ላኪን ለነሻጥ ክመ በዲር ለዐለ ይህሌት ያኒ። ሚ ቱ መስለከ ለሰበቡ፣ ያኒ ክምሰል በዲረ ነሻጥ ይሀለ ዲባኒ? ሀል ዲብመ ለቀብል ተ ክላፋት ዲበ ዳክለ ተንዚማት ናይ ኤረትርያ፣ ለአሕዛብ ኤረትርያ ዲበ አፍራድ፣ ዲበ መስኡሊን ለሀለ ክላፋት እብ ሰበቱ ቱ መስለከ ወለ መሻክል ብዕድ ሀለ እትለ ዕዙፍ ለው ካን ዲብ እለ ዐደም ሐረከት ኒበለ? ወላ ህቱ ለሓጃት ብዙሕ ቱ። አወል ሓጀት ለፈትረት ናይለ መዓረደት አወል ሓጀት፣ ክመ ቤለከ ለወዴዕ ይምክን ጦለ ወዘመን ብዙሕ ነስአ። ፈለአዳም እንደ ተህይብ፣ እንደ ተህይብ፣ እንደ ተህይብ፣ እንደ ተህይብ፣ እንደ ትገይስ ዐለት፣ ፊ ነሃየ ብዙሕ ነታይጅ ሙስምረ ሐቆ ኢትርአ ወነታይጅ ሐቆ ኢትርአ ሽወየ ለእሕባጥመ መጽአከ። ሐተ እለ ህሌት ካልአይት፣ ያኒ ለአዳምመ ሽወየ ለእትጃሃተ ትትቀየር ገብአት። ያኒ አዳም ማ ብገት፣ ያኒ ክመ በዲር ለዐለቱ ኢገብአትኒ። ያኒ ለሽወየ ለእትጃሃትመ ለህሌት፣ ያኒ ማ ሐስል ሀላ እግል ትፍሀም ኢትቀድርኒ። ያኒ ሽወየ ለሽቁል ለተንሲቅ በዲር ገብእ ለዐለ ወለዐመል በዲር ገብእ ለዐለ ክመ በዲር ኢሀላኒ። ለዝሩፍ ለተሐስል ህሌት መዕናህ ዲብ ለዝሩፍ ዲብ ዐለ አልአርድ ለተሐስል ህሌት ዲብ ኤረትርይን ህተ ከማን ምሽክለት ወዴት ያኒ። አይወ፣ ማ ህታተ ለአሳስ ለሰበብ። ላኪን ለሓጀት ለሰኔት ሚቱ፣ ያኒ ለአዳም አዜ ፊ ልፈትረ ለአኪረ ዲቡ ልትሐረክ ገብአ። ያኒ ሚቱ ለሐስል ሀላ፣ እግልሚ እሊ ርኩድ ሐስላ፣ እግልሚቱ እሊ ለአዳም ማፊ ሓጃት ብዝሕት ህሌት። የምክን መሰለን ንሕነ እዘ ዲብ እሊ ልቃእ እግል ኒበለ ኢንቀድር፣ ያኒ እሙር፣ ያኒ ዳክልየ ካሳ፣ ክላፋት መዓ ባዕድ ልእትጃሃት ምስል ሕድ፣ እክትላፋት ሀላ፣ ሚቱ ለእሊ ኩሉ ሀላ። ላኪን አዜ ብሸክል ዓም ዲብ እሊ ዲብ ራድዮ አው ዲብ እሊ ልቃእ እግል ኒበሉ ኢንቀድርነ፣ ለአኑ ንሕነ እንሻአላህ በዕድ ረመዳን ፊ ተዋሱል ወናስ ነሽጥ ህሌት፣ አዳም ምስል ሕድ እንደ ትገሴት፣ ስዋእ ካነት ለተንዚማት ሲያሲየ ምን ገብእ ወለሙነዘማት መጅተማዕ መደኒ ምን ገብእ፣ ለናሽጢን ምን ገብእ፣ ያኒ ዓዳት ብዝሕት ሚቱ ለልሐስል ሀላ፣ ሚቱ እሉ ርኩድ ለልሐስል ሀላ ወሚቱ ወለአስባብ ሚቱ፣ ወላዝም እሉ መውዱዕ እግል ንናቅሹ ብነ ወባክ ሕድ እግል ንትገሰ ብነ፣ እሉ መውዱዕ እግል ንርአዩ እንደ ቤለው ብዙሕ እሊ ሕራክ ለሐስል ሀለ እተ መዲነት፣ ወለአዳም ትትዋሰል ህሌት፣ ወገዕዳት ተሐስል ህሌት፣ ወአናስ ትትዋሰል ህሌት፣ ወእንሻአላህ ፊ ልፈትረ ጃየ ዲ አን ለአዳም እግል ትትገሴቱ፣ ወእሊ ኩሉ እንተ ለአስእለት ትሰአሎ ህሌከ እግል ልትጠራሕቱ፣ ሚቱ ለአስባብ ናይለ ርኩድ፣ ሚቱ ለሰበብ፣ ሚቱ ለአዳም ዕዙፍ ወዴት፣ ሚቱ ለሐስል ሀላ ለአዳም ኩሉ ሓጀት ለህሌት ዲበ ጠረቤዘት እግል ትትከሬቱ፣ ወአዳም እግል ልናቅሻቱ፣ ወመን ሰማ ከጥወት እግል ልንሰአቱ እግል ቀደም ከሆ ለአዳም ኩሉ አባክ ሕድ ሸጌ ወለዐመል ክማ ለዐለዩ በዲር እተ አካኑ ለአቀብል ያኒ። ተማም ዐብዱልቃድር፣ አወላይ ክፋል እትለ እግል ንከልስ ቱ፣ ካልኣይ ክፋል፣ ጠብዓን፣ ሕነ እጅትማዕየን ንትሃጌ ዐልነ፣ ዲበ ካልኣይ ክፋል ከማን ሲያሲየን አው ካን ጃልየት ናይ ኤረትርያ ወከማን ሸባብ ኤረትርያ ዲብ እስትራልያ፣ ዲብ እሊ ዝሩፍ እለ፣ ቤነ እትለ ዝሩፍ እለ ሓለት፣ ዝሩፍ ናይ ዐድነ ተሐልፍ እበ ህሌት አውዳዕ ዲብ ካርጅ፣ ዶሮም ሚ ዐላ ወዲብ አየ ህለው ምኑ ዲቡ እግል ንትሃጌ ቱ፣ ወአወላይ ክፋል ዲብ ለክሉ ሳምን ለነ። አሰላሙ ዐለይኩም ወረሕመቱላሂ ወበረካቱ። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።